ܣܦܪܐ ܕܩܘܗܠܬ ܩܦܠܐܘܢ 9. ܣܒܒ ܟܠܗ ܐܗܐ ܡܘܬܒ ܠܗ ܠܠܒܝ ܘܠܨܚܨܘܝܐ ܟܠܗ ܐܗܐ، ܕܙܕܝܩ̈ܐ ܘܥܩܠܕܪ̈ܐ ܘܦܘܠܚܢܝܗܝ ܒܐܝܕܐ ܕܐܠܗܐ ܝܢܐ. ܐܘܦ ܡܚܒܬܐ ܐܘܦ ܣܢܝܬܐ ܠܐ ܝܕܥ ܒܪܢܫܐ. ܟܠܝܗܝ ܩܡܝܗܝ ܝܢܐ. ܟܠ ܐܝܟ ܕܠܟܠ ܚܕܐ ܬܦܩܬܐ ܠܙܕܝܩܐ ܘܠܒܝܫܐ، ܠܛܒܐ ܘܠܕܟܝܐ ܘܠܛܡܐܐ، ܘܠܗܘ ܕܕܒܚ ܘܠܗܘ ܕܠܐ ܕܒܚ. ܐܝܟ ܛܒܐ ܗܕܟܐ ܚܛܝܐ. ܝܡܝܢܐ ܐܝܟ ܕܗܘ ܕܡܢ ܡܘܡܬܐ ܙܕܥ. ܐܗܐ ܝܠܗ ܚܪܒܐ ܒܟܠ ܕܦܝܫ ܠܗ ܥܒܝܕܐ ܬܚܘܬ ܫܡܫܐ. ܕܚܕܐ ܬܦܩܬܐ ܠܟܠ، ܘܐܘܦ ܠܒܐ ܕܒܢܝ̈ܢܫܐ ܡܠܝܐ ܒܝܫܬܐ، ܘܫܝܕܢܘܬܐ ܒܠܒܝܗܝ ܒܚܝܝܗܝ، ܘܒܬܪ ܗܕܐ ܠܡܝ̈ܬܐ. ܣܒܒ ܡܢ ܕܫܘܪܟܐ ܠܗ ܒܟܠܗ ܚܝ̈ܐ ܐܝܬ ܣܒܪܬܐ. ܣܒܒ ܟܠܒܐ ܕܚܝܐ ܝܠܗ ܒܘܫ ܨܦܝܝ ܝܠܗ ܡܢ ܐܪܝܐ ܡܝܬܐ. ܣܒܒ ܚܝ̈ܐ ܟܐ ܝܕܥܝ ܕܒܬ ܡܝܬܝ، ܘܡܝ̈ܬܐ ܠܐ ܝܕܥܝ ܡܢܕܝ، ܘܠܝܬ ܡܢܕܪܫ ܐܠܝܗܝ ܗܩܐ، ܣܒܒ ܕܦܝܫ ܠܗ ܢܫܝܐ ܕܟܪܝܗܝ. ܐܘܦ ܡܚܒܬܝܗܝ، ܐܘܦ ܣܢܝܬܝܗܝ، ܐܘܦ ܩܝܪܬܝܗܝ. ܡܢ ܩܡ ܐܕܝܐ ܛܠܝܩ ܠܗ، ܘܣܗܡܐ ܠܝܬ ܠܗܘܢ ܐܚܪܢܐ ܠܥܠܡ ܒܟܠ ܡܢܕܝ ܕܦܝܫ ܠܗ ܥܒܝܕܐ ܬܚܘܬ ܫܡܫܐ. ܣܝܟܘܠ ܒܚܕܘܬܐ ܠܚܡܘܟ، ܘܫܬܝ ܒܠܒܐ ܛܒܐ ܚܡܪܘܟ، ܣܒܒ ܕܡܢ ܩܡ ܐܕܝܐ ܒܣܡ ܠܗ ܠܐܠܗܐ ܒܦܘܠܚܢܘܟ. ܘܒܟܠ ܙܒܢܐ ܗܘܝ ܓܘܠܘܟ ܚܘܪ̈ܐ، ܘܡܫܚܐ ܥܠ ܪܫܘܟ ܠܐ ܚܣܪ. ܚܙܝ ܚܝ̈ܐ ܥܡ ܒܟܬܐ ܕܡܘܚܒ ܠܘܟ ܟܠܗ ܝܘܡܢ̈ܐ ܕܚܝ̈ܐ ܕܒܛܝܠܘܬܘܟ، ܕܝܗܒ ܠܗ ܐܠܘܟ ܬܚܘܬ ܫܡܫܐ، ܟܠܗ ܝܘܡܢ̈ܐ ܕܒܛܝܠܘܬܘܟ. ܣܒܒ ܕܗܘ ܝܠܗ ܣܗܡܘܟ ܒܚܝ̈ܐ، ܘܒܓܗܘܟ ܐܢܬ ܒܟܗܝܐ ܝܘܬ ܬܚܘܬ ܫܡܫܐ. ܟܠ ܕܡܫܟܚܐ ܐܝܕܘܟ ܠܥܒܕܐ ܒܚܝܠܘܟ ܥܒܘܕ، ܣܒܒ ܠܝܬ ܦܘܠܚܢܐ ܘܚܫܒܬܐ ܘܝܕܥܬܐ ܘܥܩܠܕܪܘܬܐ ܒܫܝܘܠ ܕܐܢܬ ܒܐܙܠܐ ܝܘܬ ܠܬܡܐ. ܕܥܪܝ ܘܚܙܐ ܠܝ ܬܚܘܬ ܫܡܫܐ ܕܠܐ ܠܩܠܘܠ̈ܐ ܪܚܛܐ، ܘܠܐ ܠܓܢܒܪ̈ܐ ܦܠܫܐ، ܐܘܦ ܠܐ ܠܥܩܠܕܪ̈ܐ ܠܚܡܐ، ܐܘܦ ܠܐ ܠܦܪܡܝܢ̈ܐ ܕܘܠܬܐ، ܐܘܦ ܠܐ ܠܝܕܥܢ̈ܐ ܫܦܩܬ. ܣܒܒ ܙܒܢܐ ܘܩܘܡܬܐ ܟܐ ܬܦܩ ܒܟܠܝܗܝ، ܣܒܒ ܕܐܘܦ ܠܐ ܝܕܥ ܒܪܢܫܐ ܙܒܢܗ. ܐܝܟ ܢܘܢ̈ܐ ܕܦܝܫܝ ܕܒܝܩܐ ܒܓܪܕܐ ܒܝܫܐ، ܘܐܝܟ ܨܦܪܐ ܕܦܝܫܝ ܕܒܝܩܐ ܒܢܫܒܐ. ܐܝܟ ܕܐܢܝ ܟܐ ܦܝܫܝ ܕܒܝܩܐ ܒܢܝ̈ܢܫܐ ܒܙܒܢܐ ܒܝܫܐ، ܟܕ ܢܦܠ ܥܠܝܗܝ ܡܢ ܫܠܬܢܐ. ܐܘܦ ܐܗܐ ܚܙܐ ܠܝ ܥܩܠܕܪܘܬܐ ܬܚܘܬ ܫܡܫܐ، ܘܓܘܪܬܐ ܝܠܗ ܠܟܣܠܝ. ܡܕܝܢܬܐ ܙܥܘܪܬܐ، ܘܐܢܫ̈ܐ ܓܘܗ ܚܕܟܐ، ܘܐܬܐ ܠܗ ܥܠܗ ܡܠܟܐ ܓܘܪܐ، ܘܚܘܕܪܝܐ ܠܗ ܘܒܢܐ ܠܗ ܥܠܗ ܩܠܩܘܡܐ، ܘܡܫܟܚ ܠܗ ܓܘܗ ܐܢܫܐ ܡܣܟܢܐ ܥܩܠܕܪ، ܘܚܘܠܨ ܠܗ ܗܘ ܠܡܕܝܢܬܐ ܒܥܩܠܕܪܘܬܗ، ܘܐܢܫܐ ܠܐ ܕܟܪܗ ܠܗܘ ܐܢܫܐ ܡܣܟܢܐ. ܘܐܡܝܪܝ ܐܢܐ: ܨܦܝܝ ܝܠܗ ܥܩܠܕܪܘܬܐ ܡܢ ܓܢܒܪܘܬܐ، ܘܥܩܠܕܪܘܬܐ ܕܡܣܟܢܐ ܡܘܣܠܝܬܐ ܝܠܗ، ܘܗܡܙܡܢܗ ܠܐ ܦܝܫܝ ܫܡܝܥܐ. ܗܡܙܡܢ̈ܐ ܕܥܩܠܕܪ̈ܐ ܒܫܠܝܐ ܟܐ ܦܝܫܝ ܫܡܝܥܐ، ܒܘܫ ܡܢ ܡܩܘܚܬܐ ܕܗܘ ܕܗܟܡ ܒܐܚܡܩܘܬܐ. ܨܦܝܝ ܝܠܗ ܥܩܠܕܪܘܬܐ ܡܢ ܟܟ̈ܐ ܕܦܠܫܐ، ܘܚܕ ܚܛܝܐ ܟܐ ܬܠܩ ܪܒܐ ܛܒܬܐ.